स्टूडेंट्स वेलकम टू योर चैनल शिक्षा दर्पण। तो आज आम हिंदी फास्ट स्टेप पार्ट 2 टा डिस्कसन करिबा। तो पार्ट 2 रे पार्ट 1 आम कौन शिखी अमु तार फादर ना है चेलपा आउ तार सान भाईर ना है चिनी। तो एमाने कौन करछंती ना अमुर पाठ पढ़ार बहुत इच्छा। तो जेहेतु सी घर एकमात्र झील आउ बिना मार झील तार माँ ना ही एक्सपायर कर तो 10 years ओल्ड गर्ल तो कौन भावुची सी तार फैमिली रेस्पॉन्सिबिलिटी सेटा को शो कराई। आमर न्यू पार्ट आम पढ़ा कि आमर हाउस ओनर जी सी आसचंती रहियाको तो ताको विषय किसी डिटेल कहुनी किंतु एबे सेकेंड पार्ट रे कहब। तो एबे हम स्टार्ट करवा। The new owner arrived. She was a slim, grey-haired lady dressed in a spotless white saree. तो नुआ मालिकानी आम कहीपर नुआ मालिकानी से आसिकी पहुँचली। ठीक अच्छे नुआ मालिकानी जी से बर्तमान आसिक पहुँचले जी कि जड़े बहुत ही स्लिम है आउ ग्रे हेयर हेयर कलरटा हूँ ग्रे ओके आउ स्पॉटलेस व्हाइट साड़ी माने कौन से दाग नहीं पूरा क्लीन व्हाइट साड़ी सी पिंधि ओके। मैडम माय डॉटर अमू विल वर्क फॉर यू सी हैज ऑलरेडी क्लीन्ड योर हाउस बिफोर योर कमिंग। चेलेपा स्माइल्ड। तो चेलेपा हसिकी ता नुआ मालिकाणु कहला जे मैडम आपण ये हूँ मो झील अमु तो ये आपण काम कर सी आपण आसवा आगु सी ऑलरेडी आपण घर सफा कर सारे। चेलेपा हसिकी कहला देन आई डोंट नीड योर हेल्प टुडे अमु विल यू कम टुमोरो मॉर्निंग सी आस्क्ड अमु नोटेड। तो अमु को ता नुआ मालिकाणी कहले जदि घर सफा हो सारे तेल आज मत दरकार नहीं अमु तोर आज किसी काम नहीं तोर ये कम थिला तू काली सका आसबू। तो अमु मुंड हलैला मुंड हलैक माने हाँ बोली कहला नॉडेड माने मुंड हलैला। यू कैन गो होम नाउ कम एट नाइट इन द मॉर्निंग कम एट 9 in the morning the woman said and asked Chelepa to carry in the suitcases. तो अमुक से कहला जे तमे एबे घर को जापर काली सका 9टा बेलू आस। आ चेलेपा को कहला ता सुटकेस माने से जो बैगेज जहाँ भी आनी थे जिनपत्र सब तो ताकू नहीं भितर जावाई चेलेपा को कहला। The new owner's name was Mrs. Mohan and she was a widow. She had a daughter who was married and lived in Bombay. तो नुआ मालिकाणी का ना है मिसेस श्रीमती मोहन जी कि जन विधवा विडो मान विधवा। सी हैड ए डॉटर तो तार गोटे झी आउ हु मैरिड एंड लिव्ड इन बॉम्बे जी कि विवाहिता आउ बॉम्बे रोकला। The next morning Amu went to Mrs. Mohan's house. Good morning Amu. Mrs. Mohan greeted her. तो आसंता सकाळ अमु श्रीमती मोहन कर घर को गला। आ श्रीमती मोहन ताकू शुभकामना दे कहले जे शुभ सकाळ। Come and have a glass of tea before beginning work. Since you cleaned the house thoroughly only yesterday, it will be enough if you just dust everything. I will be busy on packing in the bedroom if you want anything. है तो मुझे कहला तू जेहेतु आसे मो सागे बसी गोटे क्लास चाह भी काम आरंभ करवा आगु। तो जेहेतु तू काली पूरा भल से कौन सफा कर देलु घर तो आज खाली टिके झाड़ीदेले हो काम। आ बेडरूम रे व्यस्त थी कारण मत सब जिनपतर सब अनपैकिंग कर जिनपतर जो पैकिंग है बंधा थी बैग रे खोलिकी बाहर को रखा अनपैकिंग कहते।
Amu washed the few vessels she found in the sink ହେଲା ଅମୁ ସେ ସିଙ୍କ ମାନେ ହେଲା ଆମର ଟ୍ୟାପ୍ର ଗୋଟେ ଖାଲ ଭଳିଆ ଗୋଟେ ଜାଗା ହେଇଥିବ ଯେଉଁଟାକି ଆମର କିଚେନ୍ରେ ଥାଏ ଯେଉଁଥିରେ କି ବାସନକୁସନ ସବୁ ଥୁଆ ହୁଏ ଅଇଁଠା ବାସନକୁସନ ଥୁଆ ହୁଏ ତ ସେଥିରେ ସେ କିଛିଟା ପାତ୍ର ଥିଲା କିଛିଟା କେଟେଲ୍ ଟାଇପ୍ର ଥିଲା ସେ ତାକୁ ସଫା କରୁଥିଲା ସେ ଟୁକ୍ ଅଫ୍ ଦି ଡଷ୍ଟର ଆଣ୍ଡ ୱେଣ୍ଟ ଟୁ ଦି ଡ୍ରଇଂ ରୁମ୍ ସେ ଡଷ୍ଟର ମାନେ ଗୋଟେ କପଡ଼ା ଟାଇପ୍ର ଗୋଟେ ବାଡ଼ିଟେ ଲାଗିଥିବ ତା ଆଗରେ ଗୋଟେ କପଡ଼ା ଲାଗିଥିବ ଯେଉଁଟାକି ବାଡ଼େଇ ବାଡ଼େଇ ସବୁ ଧୂଳି ଛାଡ଼ନ୍ତି ୱେଣ୍ଟ ଟୁ ଦି ଡ୍ରଇଂ ରୁମ୍ ଆଉ ସେ ଡ୍ରଇଂ ରୁମ୍କୁ ଗଲା ଦ ବୁକ୍ କେସ୍ ଡ୍ରୁ ହର୍ ଲାଇକ୍ ଏ ମ୍ୟାଗ୍ନେଟ୍ ତ ଯେଉଁ ବୁକ୍ କେସ୍ ଥିଲା ବହିର ଯେଉଁ ଥାକ ଥିଲା ସେ ତାକୁ ଚୁମ୍ବକ ଭଳିଆ ନିଜ ଆଡ଼କୁ ଟାଣିନେଲା ସେ ଫିଙ୍ଗର ଦି ବୁକ୍ସ ଲଭିଂଲି ଆଣ୍ଡ କେସ୍ଟ at the pictures in a book. Amu turned as she heard footsteps approach. ହେଲା ତ ସି ଫିଙ୍ଗର ମାନେ ସେ ଟିକେ ଟିକେ ବହି ଖେଳି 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 ଆଙ୍ଗୁଠିରେ ଦେଖୁଥାଏ ପୁରା ଭଲ ପାଇବାର ସହିତ ଆଉ ସେଥିରେ ଯେଉଁ ଫଟୋ ସବୁ ଥାଏ ତାକୁ ପୁରା ନିରୀକ୍ଷେଇକି ଦେଖୁଥାଏ ପୁରା ସ୍ଥିର ଦୃଷ୍ଟିରେ ଦେଖୁଥାଏ ତାପରେ ଯେତେବେଳେ ପାଦ ଶବ୍ଦ ତା ଆଡ଼କୁ ଆସିବାର ଶୁଭିଲା ଯେ ତାକୁ ଅମୁ ବୋଲି ଡାକୁଛନ୍ତି କିଏ ନୂଆ ମାଲିକାଟି ସେ ସାଙ୍ଗେ ସାଙ୍ଗେ ବୁଲି ପଡ଼ିଲା I will have to sort out all the books. There was quite a vast collection here and my own books will be coming soon, said Mrs. Mohan, pretending not to have noticed the book in Amu's hand. ହେଲା ତ ମିସେସ୍ ମୋହନ ତାକୁ କହିଲେ ମୋର ସେ ବହି ଥାନାରେ କିଛି ଗୋଟେ କାମ ଅଛି ହେଲା ବହୁତ ଗୁଡ଼ିଏ ବହି ଅଛି ମୋ ବହି ବି କିଛିଟା ଆସିବାର ଅଛି ହେଲା ଏମିତି ମିସେସ୍ ମୋହନ କହିଲେ ଯେମିତିକି ପ୍ରିଟେଣ୍ଡ ମାନେ ଅଭିନୟ କରିବା ଯେମିତିକି ଅଭିନୟ କଲେ ଯେମିତିକି ସିଏ ଦେଖି ନାହାନ୍ତି କି ଅମୁ ବହି ଥାକରୁ ବହି କାଢ଼ିକି ହାତରେ ଖେଳୁଥିଲା ନ ଦେଖିଲା ଭଳିଆ ତା ଆଗରେ ଅଭିନୟ କରି କହୁଛନ୍ତି ଅମୁ ଛା ନାଉ ସିଟ୍ ଡାଉନ୍ ଆଣ୍ଡ ଟେଲ୍ ମି ଆବାଉଟ୍ ୟୁର୍ ସେଲ୍ଫ ତୁ ବସ୍ ଆଉ ତୋ ବିଷୟରେ କିଛି କହ ଡୁ ହ୍ୟାଭ୍ ଏନି ବ୍ରଦର୍ସ ଆଣ୍ଡ ସିଷ୍ଟର୍ସ ତୋର କେହି ଭାଇ ଭଉଣୀ ଅଛନ୍ତି କି ଆଇ ହ୍ୟାଭ୍ ଏ ୟଙ୍ଗର ବ୍ରଦର ଚିନି ହି ଇଜ୍ 5 years old ହେଲା ମୋର ଗୋଟେ ସାନ ଭାଇ ଅଛି ତା ନାଁ ହେଲା ଚିନି ତାକୁ 5 ବର୍ଷ ବୟସ ସେଡ଼ ମୁଁ ହ୍ୱାଟ୍ ଡଜ୍ ହି ଡୁ ସେ କ'ଣ କରେ ଅପା ଇଜ୍ ସେଣ୍ଡିଂ ଚିନି ଟୁ ସ୍କୁଲ ଫ୍ରମ୍ ନେକ୍ସଟ ୱିକ୍ ଅପା ମାନେ ତାର ଯିଏ ଫାଦର କାହାର ଅମୁର ଫାଦର ଚିନିକୁ ମାନେ ତା ସାନ ଭାଇକୁ ନେକ୍ସଟ ସପ୍ତାହରୁ କ'ଣ ପଠାଉଛନ୍ତି ତ ଏ ଦେଖ ଏଠି ପିଲାଟା ଇଜ୍ ସେଣ୍ଡିଂ ଲେଖା ହେଇଛି ମାନେ ଇଜ୍ ମାନେ ଅକ୍ସିଲାରୀ ଭର୍ବ ପ୍ଲସ୍ ଭର୍ବର ଆଇଏନ୍ଜି କାହିଁକି ପଠେଇ ନାହାନ୍ତି ନେକ୍ସଟ ୱିକ୍ରୁ ପଠେଇବେ କିନ୍ତୁ ତଥାପି ପ୍ରୋଗ୍ରେସିଭ୍ କାହିଁକି ବସିଲା କାହିଁକିନା ତା ଅପାର କଥାରୁ ଜଣାପଡ଼ିଛି ଅମୁ କହୁଛି ଯେ ଅପା ନେକ୍ସଟ ୱିକ୍ରେ ଚିନିକୁ ନିଶ୍ଚୟ ପଠେଇବେ ତ ଗୋଟେ ଫିକ୍ସଡ ଆକ୍ସନକୁ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ର କହିପାରିବା ଅମୁ's voice held a tremor ଅମୁର ଭଏସ୍ ଥରିଲା ଭଳିଆ କହିଲା ଟ୍ରେମର ମାନେ ଥରିବା ଡୋଣ୍ଟ ୟୁ ଅଲସୋ ୱାଣ୍ଟ ଟୁ ଗୋ ଟୁ ସ୍କୁଲ କି ତମେ ସ୍କୁଲ ଯିବାକୁ ଚାହୁଁନ କି ମିସେସ୍ ମୋହନ ଆକ୍ସ ଜେଣ୍ଟଲି ମିସେସ୍ ମୋହନ ଶ୍ରୀମତୀ ମୋହନ ଭଦ୍ର ସହିତ ଆସ୍ତେକିନା ପଚାରିଲେ କି ତମେ ଯିବାକୁ ଚାହୁଁନ ଅପା ସେଜ୍ ଇଟ୍ ୱିଲ୍ ବି ଅଫ୍ ନୋ ୟୁଜ୍ ଟୁ ମି ଆଜ୍ ଆଇ ଏମ୍ ଏ ଗର୍ଲ If Chini is educated, it will help him to get a job. Amu replied without emotion. Shall I go and wash the clothes? तो सी कहला अपा कहले कि मो पाठपढ़ा किसी दरकार नहीं मोर पाठपढ़ा किसी कम आसबनी जेहेतु मु गोटे झील आउ चिनी जदि पाठ पढ़े ताले सी गोटे चाकरी पाइब आउ सी अपा को साहाଯ୍य है तार मन जमी किसी दुख भाव किसी ना विदाउट इमोशन किसी भावना जमी ना तो सी सेमती कहीदेला तापर सांगे सांगे कथा अभोड कर कहला मु जाइकी से ड्रेस गुड़ा सब सफा करदेवी तो ये आमर SGP1 एंड SGP1 क्वेश्चन आंसर बर्तमान जाना हु वाज द न्यू ओनर ऑफ द हाउस मिसेस मोहन व्हाट वाज सी लाइक
तो एटा तुमर फास्ट लाइन रे अछि। सी वाज ए स्लिम ग्रे हेयर लेडी है एतिकी आ ड्रेस्ड इन ए स्पॉटलेस साड़ी किसी दरकार नहीं। जदि ऑप्शन रे स्लिम अच्छी ताले ताकू मारिबो, नचेत यदि ग्रे हेयर लेडी अच्छी ताकू मारिबो। जदि दीटा जाक अच्छी ताले ऑल ऑफ दी अबव ऑप्शन थिबो निश्चित, नते बोथ ए एंड बी भी ऑप्शन थिबो, तो सही ऑप्शन टा मारिबो कारण दीटा जाक आंसर हला। What did Amu do at Mrs. Mohn's house the next morning? Amu कौन just dusted the bookshelf in the next morning. What drew Amu like a magnet? The bookshelf drew Amu like a magnet. What did she do then? She fingered the books lovingly. Why? Because she had a neat desire towards education. Mrs. Mohan asked Amu if she wanted to go to school. Did she say anything about it? Yes. She said she denied and answered that education would be of no use to her. What did Amu say to Mrs. Mohan? Amu said that as if she was a girl, education would be of no use to her. Will Mrs. Mohan help her to go to school? एटा तो आंसर दबा कि दरकार नहीं, माने तुम जब नेक्स्ट एग्जाम रे पढ़ला तुम येस बोली कहीपर कारण से परवर्ती सेसन में पठे बोली साहाଯ୍य करचंती। किंतु जब तुम एसजीपी ओरिएंटेड जे देखिबा ताहले ए क्वेश्चन टा हमको इंगित करछि कि नेक्स्ट सेशन में जानिबा आंसर टा कौन। ओके, तो बर्तमान टाइम वेस्ट न करी SGP3 टा स्टार्ट करवा, जो थी कि आमर जापर जे कहानीटा कौन होइछि, से मिसेस मोहन कर रिएक्शन कौन अमूर कथा शुणी। मिसेस मोहन रियलाइज दैट शी हैड टू गेट थ्रू दी अमू समहाउ है। मिसेस मोहन बर्तमान अनुभव करचोती कि अमू को निश्चय पढ़ेवा दरकार। सी हैड टू गेट थ्रू अमू समहाउ माने केमिति हेले अमूर स्थिति को सुधारिबा दरकार कि ता विषय किछोटा भाबिबा दरकार। परहैप्स शी कुड स्टार्ट ए स्मॉल स्कूल फॉर अनफॉर्चुनेट गर्ल्स लाइक अमू। सी म्यूस्ट कौन लिखाई जी, like Amu she amused। अच्छा, तो मिसेस मोहन बर्तमान भावुंट कि अमू भाया दुर्भाग्य कि अभागा झील मान मैंने जो मान घरे बापा माँ सपोर्ट करना झील मानक टे लो बोली देखुं कि जो मान घरे पाठ पढ़ा को एत पैसा नहीं, एटा गोटे कारण थी समस्त अपोज करती। मनी भी गोटे कारण, फाइनेंशियल सिचुएशन है। जब दीटा पिला जन को जहाँ जन करेंगे ठीक अच्छे, तो यहाँ गोटे कारण होते पारे। तो से हूँ कथा, द बिग हाउस वुड रिसाउंड विथ चिल्ड्रेन्स लाफ्टर। बड़ घरटा पिला मानकर हस खुशी पूरा प्रतिध्वनित हो। मिसेस मोहन वेंट टू द किचन एंड सेट असाइड फूड फॉर अमू। सी देन एट द सिंपल लंच सी हैड कुक्ड है। मिसेस मोहन सांगे सांगे रोषे घर गले आमू किसी खाଇବା बाड़िकी आणले आउ से निजे भी खाइले। गोटे साधारण भोजन गोटे खाइले, अपराह्न भोजन जोटा कि सी रोषे करते। हैव योर लंच फर्स्ट एंड देन डू दिस डिशेस। कम टू द ड्राइंग रूम आफ्टर यू फिनिश सी सेड है। तो कहले तू फास्ट लंच करने तापरे बाकी काम करथबू कि बाकी रोषेबास करथबू, तो तू बर्तमान पलिया तो काम दाम सारिकी ड्राइंग रूम को पलिया सी सेड। अमू
was taken aback by her employer's kind ways. ହେଲା ଅମୁ ତାର କଥା ମାନିବନି ତା ପଛରେ ଆସିଲା। ଏମ୍ପ୍ଲୟର ମାନେ ହେଲା ଯିଏ ଚାକିରି ଦିଏ, ଏମ୍ପ୍ଲୟ ମାନେ ହେଲା ଯିଏ ଚାକିରି କରେ। ଗୋଟେ ଚାକିରି କରୁଛି ଅମୁ, ଏମ୍ପ୍ଲୟର ହେଲା ମିସେସ୍ ମୋହନ। ତ ମିସେସ୍ ମୋହନଙ୍କର ଦୟାପୂର୍ଣ୍ଣ ଆଚରଣ କଥା ମାନି ଅମୁ ତାଙ୍କ ପଛେ ପଛେ ଚାଲିଲା। It had been quite some time since someone had spoken kindly to her. ବହୁତ ସମୟ ହେଇଗଲାଣି ତାକୁ ଏତେ କିଏ ଭଲ ପାଇବାର ସହିତ କଥାବାର୍ତ୍ତା କରୁଛି। ଅମୁ, you must go to school. Ask your father not to worry about money. ଅମୁ, ତୁ ନିଶ୍ଚୟ ସ୍କୁଲ ଯିବା କଥା। ବାପା କହିବୁ ଜମା ବି ପଇସା ବିଷୟରେ ଚିନ୍ତା କରିବନି। Girls should also go to school. ଝିଅ ପିଲା ମଧ୍ୟ ସ୍କୁଲ ଯିବା ଉଚିତ। Tell your father that I shall pay your fees, Mrs. Mohan said gently. ବାପା କହିବୁ ମୁଁ ତାର ପଇସା ଦେଇଦେବି, ସ୍କୁଲ ଯିବା ପଇସା ଦେଇଦେବି। No, no, Amu began crying. My father will never agree. ଆମ ବାପା କେବେ ବି ମାନିବେ ନାହିଁ, ଏଇଟା କାନ୍ଦି କାନ୍ଦି ସେ କହୁଥାଏ। He will. I spoke to him yesterday about it. ହଁ ନିଶ୍ଚୟ ରାଜି ହେବେ, ମୁଁ କାଲି କଥା ହେଉଛି ହେଲା। I spoke to him, he will. I spoke to him yesterday about it. ମୁଁ ଗତକାଲି ମାନେ କଥା ହେଇଥିଲି, ମୁଁ ଗତକାଲି କଥା ହେଇଥିଲି ଏ ବିଷୟରେ। ମିସେସ୍ ମୋହନ said weeping almost tears. ମିସେସ୍ ମୋହନ ଏ କଥା କହୁଛନ୍ତି ଅମୁର ଟିୟର ପୋଛିକି। ୱାଇପ୍ ମାନେ ପୋଛିବା, ୱାଇପିଂ ମାନେ ପୋଛୁଛନ୍ତି ହେଲା। ଅମୁର ଲୁହ ପୋଛିକି ମିସେସ୍ ମୋହନ ଆଉ କହୁଛନ୍ତି ହଁ ମୁଁ ଗତକାଲି କଥା ହେଇଥିଲି, ତ ସେ ଛାଡ଼ିବେ, କିଛି ଚିନ୍ତା ଅସୁବିଧା ନାହିଁ। But then who will work for you? Who will cook for my father and brother? ଅମୁ ସେ asked seriously. ଅମୁ ଗଭୀର ଭାବେ ପଚାରିଲା, ମୁଁ ଯଦି ସ୍କୁଲ ପଢ଼େଇବି ତାହେଲେ ତୁମ ପାଇଁ କାମ କିଏ କରିବ? ମୋ ବାପା ଆଉ ମୋ ଭାଇ ପାଇଁ ରୋଷେଇ କିଏ କରିବ? Then I have another plan. I am a retired headmistress. I shall teach you every day. You come here after finishing your course and I shall teach you as long as you want. ତ ସେ କହିଲା ତାହେଲେ ଆମ ପାଖରେ ଆଉ ଗୋଟେ ବିକଳ୍ପ ଅଛି, ଆଉ ଗୋଟେ ଯୋଜନା ଅଛି। କ'ଣ ନା ମୁଁ ଗୋଟେ ନିଲମ୍ବିତ ତ ନୁହଁ, ରିଟାୟାର୍ଡ଼ ମାନେ ହେଲା ଯାହାର କାମ ସରିଯାଇଥାଏ, ମାନେ କାର୍ଯ୍ୟର ଅବଧି ସରିଯାଇଥାଏ। ତ ମୁଁ ଗୋଟେ ହେଡ଼ମାଷ୍ଟର ଥିଲି, ହେଡ଼ମିଷ୍ଟ୍ରେସ୍ ଗୋଟେ ସ୍କୁଲରେ। ତ ମୁଁ ତୋତେ ପଢ଼େଇ ପାରିବି ସବୁଦିନ। ତୁ ତୋର ପ୍ରତିଦିନର କାର୍ଯ୍ୟକୁ କହନ୍ତି ଡେଲି କୋର୍ସ। ତ ତୁ ତୋର ପ୍ରତିଦିନ କାର୍ଯ୍ୟ ସାରିକି ଏଠିକି ଆସିବୁ, ମୁଁ ତୋତେ ସେ ପର୍ଯ୍ୟନ୍ତ ପଢ଼େଇବି ଯେ ପର୍ଯ୍ୟନ୍ତ ତୁ ଚାହିଁବୁ। ହାଉ ଡୁ ୟୁ ଲାଇକ୍ ଦ୍ୟାଟ୍? ଏଇଟା କେମିତି ହେବ? ମିସେସ୍ ମୋହନ ଆସ୍କ୍ଡ। ଫାଇନ୍, ଅମୁଜ ଆଇ ସୋନ୍। ଅମୁର ଆଖିରେ ଗୋଟେ ଚମକ ଆସିଲା ଭଳିଆ ଅମୁ ପୁରା କହିଲା ହଁ ହଁ ବଢ଼ିଆ ବଢ଼ିଆ। Well, we shall begin today itself, she begged. ହେଲା ତ ସିଏ ଅନୁରୋଧ କଲା ଆଜି ଆରମ୍ଭ କରିଦେବା କି? ପୁରା ଦୟାର ସହିତ ମାନେ ପୁରା କାକୁତି ମିନତି କହିଲା। Of course, Mrs. Mohan laughed and began with alphabets. ମିସେସ୍ କହିଲା ହଁ ହଁ ନିଶ୍ଚିତ କହିକି ହସିକି ସିଏ ଅକ୍ଷର ଚିହ୍ନିବାରୁ ଆରମ୍ଭ କଲେ। An hour later, Amu went to home in happy days. ହେଲା ଡେଜ୍ ମାନେ ହେଲା ମନର ଖୁସି ଭାବନା। She had taken the first step towards her goal. ତ ଅମୁ ତା ଜୀବନର ପ୍ରଥମ ପାଦ ନେଲା ତାର ଜୀବନ ଲକ୍ଷ୍ୟ ପ୍ରତି। ତ ସିଏ ଗୋଟେ ଘଣ୍ଟାଏ ପଢ଼ିଲା, ତାପରେ ଘରକୁ ପୁରା ଖୁସି ମନରେ ଗଲା, ଭାବିଲା ଯେ ମୁଁ ମୋ ଜୀବନର ଲକ୍ଷ୍ୟ ପ୍ରତି ମୁଁ ପ୍ରଥମ ଚରଣ ନେଲି। ବର୍ତ୍ତମାନ ବିଷୟଟି ସରିଯାଇଛି, ତାର କୋଶ୍ଚିନ୍ ଆନ୍ସର୍ ଜାଣିବା। What important event took place in the last part of the story? ଲାଷ୍ଟ ପାର୍ଟ ଷ୍ଟୋରିରେ ଇମ୍ପୋର୍ଟାଣ୍ଟ ଇଭେଣ୍ଟ କ'ଣ ହେଇଛି? ଇମ୍ପୋର୍ଟାଣ୍ଟ ଇଭେଣ୍ଟ ହେଇଛି କି ମିସେସ୍ ମୋହନ ଷ୍ଟାର୍ଟେଡ୍ ଟିଚିଂ ଅମୁ। What did Mrs. Mohan plan to help? ଏଠି ପ୍ଲାଣ୍ଟ ଲେଖା ହେଇଛି, ଏଠି ପ୍ଲାନ୍ ହେବ, ପ୍ଲାନ୍ ଟୁ ହେଲ୍ପ ଅମୁ। ମିସେସ୍ ମୋହନ ପ୍ଲାନ୍ଡ ଟୁ ସେଣ୍ଡ
Amu to the school and paid his fees also. Was Amu not ready to accept Mrs. Mohan's help to begin with? No, because Amu knew that her father would not agree. What was the next plan that Mrs. Mohan had? Mrs. Mohan planned next to teach Amu in her house itself. What made Amu happy at the end? The beginning of learning or taking the first step towards her goal made Amu happy at the end. What was Amu's first step towards the goal? Uh, um, learning. Learning learning was the first step towards our goal. ହେଲା ଲର୍ଣ୍ଣିଂ ହେଇପାରିବ, ନହେଲେ ଲର୍ଣ୍ଣିଂ ଆଲଫାବେଟ୍ସ ହେଇପାରିବ, ନହେଲେ ଷ୍ଟାର୍ଟେଡ଼ ଲର୍ଣ୍ଣିଂ ହେଇପାରିବ। ଶିକ୍ଷା ଆରମ୍ଭ କରିବାଟା ହେଉଛି ତା ଜୀବନର ଲକ୍ଷ୍ୟ ପ୍ରତି ଥିବା ପ୍ରଥମ ପାହାଚ। ଠିକ୍ ଅଛି, ତ ଏଇଠି ଆମର ବିଷୟଟି ସରିଯାଇଛି। ବିଷୟକୁ ପୁରା ରଫଲି ପାର୍ଟ 1 ପାର୍ଟ 2 ବଢ଼ିଆ ସେ ପଢ଼, ତାକୁ ପ୍ରିପାରେସନ୍ କର, ନୋଟ୍ ଲେଖ, ବିଷୟକୁ ଥରୋଲି ପଢ଼ ଆଉ ଅଣ୍ଡରଷ୍ଟାଣ୍ଡ କର। ବହୁତ ହିଁ ବ୍ୟୁଟିଫୁଲ୍ ବିଷୟ। ପ୍ରତିଟି ଝିଅ ପିଲା ଆଜି ବି ଏଇଟା ଚାଲିଛି ଲୋକାଲିଟି ଏରିଆରେ, ରିମୋଟ୍ ଲୋକେସନ୍ରେ ବାପା ମାଆଙ୍କ ପାଖରେ ପଇସା ରହୁନି କି ବାପା ମାଆଙ୍କର ଚିନ୍ତାଧାରା ଟିକେ ଅଲଗା ପ୍ରକାର ରହୁଛି ଝିଅ ପିଲାଙ୍କୁ ନେଇକି, ତ ଝିଅ ପିଲାମାନେ ସଫର କରୁଛନ୍ତି। ଆମ ପାଖରେ ସୁଖ ସୁବିଧା ଅଛି, ଆମ ପାଖରେ ଅପରଚ୍ୟୁନିଟିସ୍ ଅଛି, ଆମ ପାଖରେ ଫ୍ୟାସିଲିଟିସ୍ ଅଛି, ସେଥିପାଇଁ ଆମକୁ ରିଅଲାଇଜେସନ୍ ଆସିବନି, କିନ୍ତୁ ଇଟ୍ସ ଟ୍ରୁ, ଏଇଟା ଆଗକୁ ବି ଚାଲିଛି। ତ ବିଷୟଟା ଗୋଟେ ବଢ଼ିଆ ମେସେଜ୍ ପାସ୍ କରିଛି ଯେ କେତେ ଦରକାରୀ ପିଲା ଅଛନ୍ତି ଆଉ ତାଙ୍କୁ ପାଠ ପଢ଼ିବା କେତେ ଦରକାର। ଆମ ପାଖରେ ସେତେ ସୁବିଧା ଥାଇକି ବି ଆମେ ସେ ପାଠର ମହତ୍ତ୍ୱଟାକୁ ବୁଝୁନି। ତ ସମସ୍ତଙ୍କୁ ଏଇ ଜିନିଷଟା ମେସେଜଟା ବୁଝା ପଡ଼ିଥିବ। ବଢ଼ିଆ ସେ ପଢ଼ ଆଉ ହେଲ୍ଦି ରୁହ। ଗୁଡ଼୍ ବାଏ।